ܕܚܠܦܐ ܕܝܕܗ، ܚܕܐ ܝܘܚ ܬܦܩܐ ܒܝܘܟܘܢ ܚܕ ܢܩܠܐ ܐܚܪܬܐ ܓܘ ܕܪܫܐ ܕܝܢܝ. ܕܪܫܐ ܕܐܕܝܘܡ ܫܩܠ ܠܢ ܟܣܝܐ ܬܡܝܡܐ، ܐܡܪܢ ܟܐ ܬܪܨ 300 ܦܚܡܘܬܐ ܕܟܘܣܦܐ ܐܪܥܝܬܐ، ܘܝܠܗ ܝܒܫܝܬܐ، ܝܥܢܝ ܫܒܥܐ ܝܒܫܝܬܐ، ܝܥܢܝ بموجب مساحة ܕܝܗ ܐܣܝܐ ܩܕܡܝܬܐ، بعدين ܐܬܝܐ ܐܦܪܝܩܝܐ، ܐܡܪܝܟܐ ܓܪܒܝܝܬܐ، ܐܡܪܝܟܐ ܬܝܡܢܝܬܐ، ܝܒܫܬܐ ܩܛܒܝܬܐ ܬܝܡܢܝܬܐ، ܝܘܪܘܦ ܘܐܘܣܬܪܠܝܐ، ܟܠܝܗܝ ܡܬܪܘܨܐ ܬܠܬܐ ܓܘ 100. ܚܪܬܐ ܫܩܠ ܠܢ ܒܕܝܩܘܝܬܐ ܫܢܬܐ ܕܥܠ ܐܝܬ ܕܝܢܐ ܛܦܣܘܢܐ ܒܝܗ ܡܨܡܪ ܟܘܣܦܐ ܐܪܥܝܬܐ، تضاريس. ܘܐܢܐ تضاريس ܝܢܐ ܓܘ طبيعة ܝܢܐ، بمعنى تضاريس ܝܢܐ ܪܡܘܝܬܐ، ܟܘܦܘܝܬܐ ܕܐܝܬܢ ܥܠ ܫܚܛܐ ܕܐܪܥܐ، ܘܡܬܪܨܝ ܡܢܝܢܐ ܡܢ ܫܢܬܐ، ܐܝܟ ܕܝܠܗ ܕܫܝܬܐ، ܐܝܟ ܕܝܢܐ ܦܩܥܝܬܐ، ܐܝܟ ܕܝܢܐ ܬܠ̈ܐ ܘܛܘܪ̈ܢܐ، ܐܝܟ ܕܝܢܐ ܪܓܘܠܐ، ܟܠ ܐܢܝ ܐܡܪܝ ܠܗ ܡܨܚ ܐܡܪܚ ܦܝܫܝ ܩܪܝܐ ܫܢܬܐ. طبعا ܐܢܐ ܫܢܬܐ، ܝܥܢܝ ܓܘ رسم ܕܝܗ، ܓܘ خرائط، ܦܝܫܝ ܡܛܦܣܢܐ ܒܓܘܢܐ، ألوان. ܟܠ ظاهرة، ܟܠ ܫܢܬܐ ܐܝܬܠܗ ܠܘܢܐ ܕܓܢܗ ܕܝܗ. ܫܩܠ ܠܢ ܕܫܝܬܐ، ܐܡܪܢ ܛܦܣܝܢܐ ܒܪܢܓܐ ܝܪܘܩܐ، ܩܐ ܛܘܦܣܐ ܝܢܐ ܫܘܝܐ ܗܐ ܥܠ ܫܚܛܐ ܕܐܪܥܐ. ܘܩܛܥܝ ܠܗ ܢܗܪ̈ܐ ܘܝܢܐ ܚܫܝܚܐ ܩܐ ܙܪܘܥܬܐ. بعدين ܡܚܕܝܐ ܕܫܬܐ ܫܗܪܙܘܪ، بعد ܫܩܠ ܠܢ ܪܓܘܠܐ، ܝܢܐ ܐܪ̈ܥܬܐ ܝܪ̈ܝܟܐ ܗܘܝ ܥܝܩ̈ܐ، ܢܦܠܝ ܒܝܠ ܬܪܝ ܫܫܠܝܬܐ ܕܛܘܪ̈ܢܐ ܘܥܡܘܩܐ ܗܘܝ، ܘܡܨܚ ܐܡܪܚ ܐܝܬ ܓܘܗ، ܝܥܢܝ ܓܘ ܢܦܠܝ ܒܝܠ ܬܪܝ ܛܘܪ̈ܢܐ، ܩܐ ܛܘܦܣܐ ܡܚܕܝ ܠܗ ܚܪܢܕ ܡܚܕܝ ܝܠܗ ܓܘ، ܡܨܚ ܓܘ ܪܘܢܕܘܣ موجود ܝܠܗ. ܫܩܠ ܠܢ ܕܐܗܐ ܬܠ̈ܐ ܘܛܘܪ̈ܢܐ، ܐܡܪܢ ܬܠ̈ܐ ܝܢܐ ܐܪ̈ܥܬܐ ܡܨܚ ܐܡܪܚ ܡܢܐ ܗܘܝ، ܙܘܕܐ ܗܘܝ، ܒܘܫ ܒܨܘܪܐ ܗܘܝ ܡܢ 1000 ܡܬܪܐ. ܛܠ ܬܠ̈ܐ، ܝܢܐ ܐܢ ܡܨܚ ܥܒܕܚ ܚܕ ܣܘܪܓܕܐ ܦܚܡܘܬܐ ܒܝܢ ܬܠ̈ܐ ܘܛܘܪ̈ܢܐ، طلاب. ܬܠ̈ܐ، ܝܥܢܝ ܐܢ ܒܣܡܐ ܠܘܟ ܥܒܕ متابعة ܐܠܝ ܓܘ ܦܬܐ ܕ34، ܬܠ̈ܐ ܘܛܘܪ̈ܢܐ. ܬܠ̈ܐ ܠܐ ܙܝܕܝ ܠ1000 ܡܬܪܐ، ܠܐ ܙܝܕܝ ܠ1000 ܡܬܪܐ. ܛܘܪ̈ܢܐ ܟܐ ܙܝܕܝ ܠ1000 ܡܬܪܐ، ܟܐ ܙܝܕܝ 1000 ܡܬܪܐ. ܨܦܝܝ؟ ܬܠ̈ܐ ܠܝܬ ܠܗܝ ܫܦܘܠܐ، ܝܥܢܝ ܠܝܬ ܠܗܝ ܫܦܘܠܐ ܓܢܝܐ. ܓܢܝܐ. ܐܢܐ ܐܝܬ ܠܗܝ ܫܦܘܠܐ، ܐܝܬ ܠܗܝ ܫܦܘܠܐ ܓܢܝܐ. ܝܥܢܝ ܐܝܬ ܠܗܝ سفوح، انحدار ܐܝܬ ܠܗ ܓܘ سفح ܕܝܗ. ܡܨܚ ܐܡܪܚ ܬܠ̈ܐ ܠܝܬ ܠܗܝ ܩܪܩܦܬܐ، ܠܝܬ ܠܗܝ ܩܪܩܦܬܐ. بالنسبة ܠܛܘܪ̈ܢܐ ܐܝܬ ܠܗܝ ܩܪܩܦܬܐ. ܐܝܬ ܠܗܝ ܩܪܩܦܬܐ. ܨܦܝܝ؟ ܐܝܐ ܚܕ مقارنة، ܚܕ ܣܘܪܓܕܐ ܐܬ ܡܨܬ ܟܬܒܬ ܟܣ ܓܢܘܟ ܕܝܕܥܬ ܒܝܢ ܬܠ̈ܐ ܘܛܘܪ̈ܢܐ. ܐܬܚ ܠܐܟܐ ܡܫܢܚ موضوع ܟܣܝܐ ܡܝܢܐ طلاب. ܐܝܐ ܡܣܓܠܬ ܠܗ ملاحظة، ܦܚܡܘܬܐ ܒܝܠ ܬܠ̈ܐ ܘܛܘܪ̈ܢܐ. ܬܠ̈ܐ ܡܚܕܝ ܠܗ ܬܠ̈ܐ ܕܚܡܪܝܢ ܘܡܟܚܘܠ. ܘܐܟܐ ܓܘ ܕܘܟ ܐܝܬ ܠܢ ܬܠ̈ܐ، ܝܥܢܝ ܩܐ ܛܘܦܣܐ. ܒܣ ܐܟܐ بالنسبة ܓܘ عراق، كردستان، ܐܝܬ ܠܢ ܬܠ̈ܐ ܕܚܡܪܝܢ ܘܡܟܚܘܠ. ܘܐܝܬ ܠܢ بالنسبة ܠܛܘܪ̈ܢܐ، ܐܝܬ ܠܘܟ ܛܘܪ̈ܢܐ، ܫܫܠܝܬܐ ܕܛܘܪ̈ܢܐ ܡܚܕܝ ܝܢܐ، ܐܢܝ ܫܫܠܝܬܐ ܕܛܘܪ̈ܢܐ ܙܘܓܪܘܣ، ܛܘܪܘܣ معروف ܝܢܐ. ܘܫܫܠܝܬܐ ܕܛܘܪ̈ܢܐ ܐܚܪ̈ܢܐ ܡܚܕܝ ܠܗ ܗܡܠܝܐ ܝܢܐ، ܘܫܩܝܠܚ ܓܘ ܐܣܝܐ ܘܓܘ ܐܘܪܘܦܐ ܛܘܪ̈ܢܐ، ܘܐܢܝ ܛܘܪ̈ܢܐ ܕܐܠܦ ܩܐ ܛܘܦܣܐ. بالنسبة ܐܟܐ ܛܘܦܣܐ ܕܘܟܬܢܝܐ ܡܚܕܝ ܠܗ ܦܝܪܐ ܡܓܪܘܢ، ܚܨܪܘܣ، ܛܘܪܐ ܕܡܬܝܢ، ܛܘܪܐ ܕ، ܡܨܚ ܐܡܪܚ ܓܪܐ، ܛܘܪܐ ܕܣܦܝܢ ܕܝܠܗ ܓܘ ܫܩܠܘܐ، ܪܒܐ ܐܝܬ ܠܢ ܪܒܐ ܛܘܦܣ̈ܐ ܥܠ ܛܘܪ̈ܢܐ. ܚܨܪܘܣ ܘܚܨܪܘܣ. ܕܐ ܡܫܢܚ موضوع ܟܣܝܐ ܐܚܪܢܐ، ܝܠܗ ܟܣܝܐ ܡܝܝܐ. طلاب، ܟܣܝܐ ܡܝܝܐ. ܡܐ ܝܠܗ ܟܣܝܐ ܡܝܝܐ؟ ܬܪܝ، ܐܝܬ ܠܢ ܟܣܝܐ ܡܝܝܐ. ܟܣܝܐ ܡܝܝܐ ܐܡܪܚ ܠܗ الغلاف المائي. ܐܡܪܢ ܦܚܡܘܬܐ ܕܝܗ ܟܡܐ ܝܠܗ ܥܠ ܟܘܣܦܐ ܐܪܥܝܬܐ، ܒܐܘܐ ܓܘܢܐ ܙܪܩܐ 70%. ܦܚܡܘܬܐ ܝܠܗ 70% ܡܢ ܦܚܡܘܬܐ ܥܠ ܟܘܣܦܐ ܐܪܥܝܬܐ. ܥܠ ܟܘܣܦܐ ܐܪܥܝܬܐ. 70% ܫܩܠ ܒܣ. 70%، 70% ܫܩܠ ܦܚܡܘܬܐ ܕܝܗ. ܨܦܝܝ. ܡܢ ܡܘ ܟܐ ܬܪܨ ܟܣܝܐ ܡܝܝܐ؟ ܟܐ ܬܪܨ ܡܢ ܟܠܝܗܝ ܡܫܛܚ̈ܐ ܡܝܝ̈ܐ ܪ̈ܘܝܚܐ ܕܝܢܐ ܡܢ ܐܘܩܝܢܘܣ̈ܐ ܘܝܡ̈ܐ. ܡܢ ܐܘܩܝܢܘܣ̈ܐ ܘܝܡ̈ܐ. ܐܘܟܝ. ܕܐ ܒܐܬܚ ܚܙܚ ܡܐ ܝܠܗ ܐܘܩܝܢܘܣ̈ܐ. ܟܣܝܐ ܡܝܝܐ ܬܪܨܝ ܡܢ ܐܘܩܝܢܘܣ̈ܐ ܘܝܡ̈ܐ. ܐܘܩܝܢܘܣ̈ܐ. وبعدين ܠܐܟܐ ܒܫܩܠܚ ܝܡ̈ܐ. ܝܡ̈ܐ ܘܝܡܬ̈ܐ، ܐܦ ܝܡܬ̈ܐ. ܐܢܝ ܟܠܝܗܝ ܡܬܪܨܝ، ܐܦ ܝܡܬ̈ܐ. ܡܬܪܨܝ ܝܡ̈ܐ ܘܝܡܬ̈ܐ، ܡܬܪܨܝ ܕܐܡܪܚ ܠܗ ܟܣܝܐ ܡܝܝܐ. ܐܘܟܝ. ܫܩܠܚ ܐܘܩܝܢܘܣ̈ܐ. بالنسبة ܠܐܘܩܝܢܘܣܐ، المحيطات. محيطات ܝܢܐ ܡܫܛܚ̈ܐ ܡܝܝ̈ܐ ܪܘܝܚ̈ܐ ܘܥܡܘܩ̈ܐ. ܘܢܦܠܝ ܡܨܚ ܐܡܪܚ ܒܝܠ ܝܒܫܝܬ̈ܐ. ܟܐ ܢܦܠܝ ܒܝܠ ܝܒܫܝܬ̈ܐ ܘܟܐ ܦܪܫܝ ܒܝܠ ܝܒܫܝܬ̈ܐ. ܩܐ ܛܘܦܣܐ، ܡܐܟ ܐܝܬܠܢ ܠܐܟܐ المحيط، ܝܥܢܝ ܫܡܢ̈ܐ ܕܐܘܩܝܢܘܣܐ، ܡܢܕܝ مميز ܕܐܘܩܝܢܘܣܐ ܡܢ ܕܝܡܬ̈ܐ إنه ܐܘܩܝܢܘܣܐ ܗܘܝ ܥܡܘܩܐ، ܐܠܐ ܝܡܬ̈ܐ ܘܝܡܐ ܗܘܝ ܒܘܫ ܒܨܘܪܐ ܓܘ عمق ܕܝܗ. ܐܘܩܝܢܘܣܐ ܟܐ ܢܦܠܝ، ܡܨܚ ܐܡܪܚ ܒܝܠ ܝܒܫܝܬ̈ܐ، ܝܢ ܚܕܪ̈ܘܢܐ، مثلا ܒܪܝܐ ܕܝܒܫܝܬ̈ܐ. ܩܐ ܛܘܦܣܐ ܡܐܟ ܕܝܠܗ ܠܐܟܐ ܐܘܩܝܢܘܣܐ ܪܒܐ، ܐܝܬܠܘܟ ܠܐܟܐ ܢܦܠ ܡܕܢܚܐ ܕܐܣܝܐ ܘܢܦܠ ܠܘܟ ܡܥܪܒܐ ܕܐܡܪܝܟܐ ܓܪܒܝܬܐ، ܐܡܪܝܟܐ ܬܝܡܢܝܬܐ. ܐܘܩܝܢܘܣܐ ܗܢܕܘܝܐ ܟܐ ܦܪܫ ܒܝܠ ܝܒܫܬܐ ܕܐܣܝܐ، ܐܘܣܬܪܠܝܐ ܡܢ ܕܐܦܪܝܩܝܐ. ܐܛܠܣܝܐ ܟܐ ܦܪܫ ܠܘܟ ܝܒܫܬܐ ܕܝܘܪܘܦ ܘܐܦܪܝܩܝܐ ܡܢ ܐܡܪܝܟܐ ܓܪܒܝܬܐ ܘܐܡܪܝܟܐ ܬܝܡܢܝܬܐ. ܨܦܝܝ. إذن ܚܕܐ ܓܗܐ ܐܚܪܬܐ ܐܡܪܚ ܐܘܩܝܢܘܣܐ ܗܘܝ ܥܡܘܩܐ ܘܝܢܐ ܡܫܛܚ̈ܐ ܡܝܝ̈ܐ ܪܘܝܚ̈ܐ. ܝܡܐ، ܐܘܦ ܐܢܝ ܝܡܐ، بالنسبة ܠܝܡܐ، ܝܡܐ، بحار، ܝܢ ܝܡܬ̈ܐ، ܡܨܚ ܐܡܪܚ البحيرات، ܐܘܦ ܐܢܝ ܝܢܐ ܡܫܛܚ̈ܐ ܡܝܝ̈ܐ ܪܘܝܚ̈ܐ، ܐܠܐ ܒܘܫ ܙܥܘܪܐ ܝܠܗ ܡܢ ܐܘܩܝܢܘܣܐ. مساحة ܕܝܗ ܒܘܫ ܙܥܘܪܬܐ ܗܘܝܐ، ܘعمق ܕܝܗ ܒܘܫ ܗܘܐ ܒܨܘܪܐ ܡܢ ܐܘܩܝܢܘܣܐ. دائما محيطات أعماق ܕܝܗ ܒܘܫ ܪܒܐ ܚܝܠܢܐ ܗܘܝ. ܝܡܐ، ܐܘܦ ܐܢܝ ܕܫܝܬ̈ܐ، ܝܥܢܝ ܡܫܛܚ̈ܐ ܡܝܝ̈ܐ ܪܘܝܚ̈ܐ، ܒܣ عمقܝܗܝ ܒܘܫ ܒܨܘܪܐ ܗܘܝ. ܟܐ ܢܦܠܝ ܒܝܠ ܐܘܚܕܢ̈ܐ، ܢܦܠܝ ܒܝܠ ܐܘܚܕܢ̈ܐ. ممكن ܢܦܠܝ ܒܝܠ ܝܒܫܝܬ̈ܐ، ܡܐܟ ܕܝܠܗ ܠܐܟܐ ܝܡܐ ܣܡܘܩܐ، ܢܦܠ ܒܝܠ ܝܒܫܬܐ ܕܐܦܪܝܩܝܐ ܘܐܣܝܐ، ܝܡܐ ܚܘܪܐ ܡܨܥܝܐ ܢܦܠ ܒܝܠ ܐܣܝܐ ܘܐܦܪܝܩܝܐ ܘܝܘܪܘܦ، ܘܡܨܚ ܐܡܪܚ ممكن ܢܦܠ ܒܝܠ دول، بين دولة ودولة مثلا، ܝܡܬ̈ܐ ܗܘܝ ܟܐ ܦܪܫܝ ܒܝܠ ܐܘܚܕܢ̈ܐ، ܝܢ ܡܢܘ̈ܬܐ ܡܢ ܐܘܚܕܢ̈ܐ، أجزاء من الدول. ܐܘܐ ܝܠܗ ما يخص ܡܨܚ ܐܡܪܚ البحار. طبعا ܐܝܬܠܢ ܠܐܟܐ ܒܐܬܚ ܡܫܢܚ، ܐܝܬܠܢ موضوع ܐܕܫ̈ܐ ܕܝܡܐ، ܡܐ ܝܠܗܝ ܐܕܫ̈ܐ ܕܝܡܐ؟ سؤال، ܡܐ ܝܠܗܝ ܐܕܫ̈ܐ ܕܝܡܐ؟ ܐܕܫ̈ܐ ܕܝܡܐ، ܡܐ ܝܠܗܝ ܐܕܫ̈ܐ ܕܝܡܐ طلاب؟ ܐܝܬܠܢ ܬܠܬܐ ܐܕܫ̈ܐ ܡܢ ܝܡܐ، ܡܢ بحار. ܬܠܬܐ ܐܕܫ̈ܐ، ܚܕ ܐܡܪܚ ܠܗ ܝܡܐ ܒܪܝܐ. ܝܡܐ ܒܪܝܐ. ܡܘ ܝܠܗ ܣܘܟܠܐ ܕܝܡܐ ܒܪܝܐ ܝܠܘܦܢ ܝܕܝܕܐ؟ طبعا ܐܘ موضوع ܐܝܟܐ ܝܠܗ؟ ܝܠܗ ܓܘ ܦܬܐ 36 ܒܣܡܐ ܠܘܟ. ܒܣ ܩܡ ܡܫܢܚ ܠܐܢܝ ܝܡܐ ܐܕܫ̈ܐ ܕܝܗ، ܒܣ ܒܥܝܢ ܡܕܟܪܢ بالنسبة ܐܪܒܥܐ ܐܘܩܝܢܘܣ̈ܐ ܐܝܬܠܢ، ܐܘܩܝܢܘܣܐ ܪܒܐ، ܒܐܬܐ ܒܬܪ ܕܝܗ ܐܘܩܝܢܘܣܐ ܗܢܕܘܝܐ، ܐܘܩܝܢܘܣܐ ܐܛܠܣܝܐ، ܘܐܘܩܝܢܘܣܐ ܓܠܝܕܐ ܓܪܒܝܝܐ. تسلسل ܕܝܗ ܐܢ ܒܣܡܐ ܠܘܟ، ܐܘܩܝܢܘܣܐ ܪܒܐ ܒܐܬܐ ܕܪܓܐ ܩܕܡܝܐ ܓܘ، بعدين أطلس ܝܬܐ مساحة ܕܝܗ 155، 83 مليون كيلومتر مربع. ܐܝܬܠܘܟ ܗܢܕܘܝܐ 73 مليون كيلومتر مربع، ܘܐܝܬܠܘܟ ܐܘܩܝܢܘܣܐ ܡܘܓܕܠܐ ܓܪܒܝܝܐ 14 مليون كيلومتر مربع. ܘܐܝܐ ܫܛܝܚܘܬܐ ܐܘܐ ܣܘܪܓܕܐ ܡܨܬ ܡܫܟܚܬ ܠܗ ܓܘ ܣܘܪܓܕܐ رقم 2، ܝܠܗ ܓܘ ܦܬܐ 36. ܣܘܪܓܕܐ رقم 2، ܦܬܐ 36. ܘܐܘ ܠܐ ܝܠܗ مهم، ܒܣ المهم ܫܡܢ̈ܐ ܕܐܘܩܝܢܘܣ̈ܐ ܝܕܥܬ ܠܗ، ܡܐ ܛܒܐ ܡܐ ܫܦܝܪ ܝܠܗ ܦܝܫܝ ܝܕܝܥܐ ܨܦܝܝ. ܕܐܗܐ ܡܫܢܚ ܠܝܡܐ، ܐܡܪܢ ܐܝܬܠܢ ܬܠܬܐ ܐܕܫ̈ܐ ܡܢ ܝܡܐ. ܝܡܐ ܒܪܝܐ. ܐܝܟܐ ܢܦܠܝ ܝܡܐ ܒܪܝܐ؟ ܡܨܚ ܐܡܪܚ ܠܡܪܙܢܐ، ܢܦܠܝ ܠܡܪܙܢܐ ܕܝܒܫܬܐ ܒܝܠ، ܢܦܠܝ ܒܝܠ، ܡܨܚ ܐܡܪܚ ܠܐܟܐ، ܢܦܠܝ ܒܝܢܬܝܗܝ، ܡܘ ܢܦܠ ܒܝܢܬܝܗܝ؟ ܓܙܪܝܬܐ، ܡܘ ܓܙܪܝܬܐ؟ ܐܝܕܐ ܚܕܐ ܓܗܐ ܐܚܪܬܐ، ܢܦܠܝ ܠܡܪܙܢܐ ܕܝܒܫܬܐ، ܕܒܝܠܗ ܘܒܝܠ ܐܘܩܝܢܘܣܐ ܟܐ ܦܪܫ، ܒܝܠܗ ܘܒܝܠ ܐܘܩܝܢܘܣܐ، ܡܘ ܦܪܫ ܠܗ؟ ܟܐ ܦܪܫ ܒܝܠܗ ܘܒܝܠ ܐܘܩܝܢܘܣܐ ܓܙܪܝܬܐ ܝܢ ܡܘ ܓܙܪܝܬܐ. ܝܥܢܝ ܝܠܗ ܡܨܚ ܐܡܪܚ ܝܢܐ ܚܕܪ̈ܘܢܐ، ܝܢܐ ܒܪܝܐ ܕܝܒܫܬܐ. ܩܡܘ ܐܡܪܝ ܠܗ ܒܪܝܐ؟ ܝܢܐ خارج، ܡܨܚ ܐܡܪܚ، ܝܥܢܝ خارج القارة، ܝܥܢܝ ܒܪܝܐ ܕܝܒܫܬܐ. ܩܐ ܛܘܦܣܐ، ܡܐܟ ܕܐܝܬܠܘܟ ܠܐܟܐ مثلا ܝܡܬܐ ܕܨܝܢ. ܝܡܬܐ ܕܨܝܢ ܝܠܗ ܢܦܠܐ ܠܐܟܐ، ܝܡܬܐ ܕܨܝܢ ܬܝܡܢܝܬܐ ܡܕܢܚܝܬܐ، ܢܦܠܐ ܠܡܪܙܢܐ ܕܝܒܫܬܐ ܠܐܟܐ، ܩܐ ܛܘܦܣܐ، ܟܐ ܦܪܫ ܠܗ ܒܝܠܗ ܘܒܝܠ ܐܘܩܝܢܘܣܐ ܪܒܐ ܡܘ، ܐܝܬܠܘܟ مثلا ܓܙܪܝܬܐ ܡܘ ܓܙܪܝܬܐ، ܡܐܟ ܕܝܠܗ جزيرة اليابان، شبه جزيرة الكورية، ܐܢܝ ܟܐ ܦܪܫ، ܡܐܟ ܕܝܠܗ مثلا تايوان ܠܐܟܐ، ܝܡܐ ܨܝܢܝܐ، ܐܟܐ ܒܝܠܗ، ܐܘܐ ܝܡܐ ܠܐܟܐ ܒܝܠܗ ܘܒܝܠ ܐܘܩܝܢܘܣܐ ܪܒܐ ܡܘ ܝܠܗ ܢܦܠܐ ܠܐܟܐ؟ مثلا جزيرة تايوان، ܗܠ ܠܐܟܐ جزيرة هونغ كونغ. إذن ܟܐ ܦܪܫ ܒܝܠܗ ܘܒܝܠ ܡܨܚ ܐܡܪܚ ܝܡܬܐ، ܒܝܠ، ܝܥܢܝ ܝܡܬܐ ܒܪܝܐ ܡܢ ܐܘܩܝܢܘܣܐ ܦܪܫ ܠܗ ܓܙܪܝܬܐ ܡܘ ܓܙܪܝܬܐ. ܐܘ ما يخص ܡܘ، ܝܡܬܐ ܒܪܝܐ. ܐܝܬܠܘܟ ܠܐܟܐ ܐܘ ܚܕ. ܬܪܝ، ܝܡܬܐ ܓܘܝܐ. ܝܡܬܐ ܓܘܝܐ ܝܢܐ ܐܡܪܚ ܠܗ البحار الداخلية. ܐܢܝ ܐܝܟܐ ܢܦܠܝ؟ ܓܘ ܕܝܒܫܝܬܐ ܒܓܢܗ. ܟܐ ܢܦܠܝ ܓܘ ܕܝܒܫܝܬ̈ܐ ܝܢ ܒܝܠ ܝܒܫܝܬ̈ܐ. مثلا ܩܐ ܛܘܦܣܐ ܐܝܬܠܘܟ ܠܐܟܐ ܡܐܟ ܝܡܐ ܚܘܪܐ ܡܨܥܝܐ ܢܦܠ ܒܝܠ ܝܒܫܬܐ ܕܝܘܪܘܦ، ܐܦܪܝܩܝܐ، ܐܣܝܐ. ܐܝܬܠܘܟ ܝܡܐ ܣܡܘܩܐ ܢܦܠ ܒܝܠ ܐܣܝܐ ܘܐܦܪܝܩܝܐ، ܘܗܟܐ ܢܦܠܝ ܓܘ ܕܝܒܫܝܬ̈ܐ. ܘܐܢܝ ܡܨܚ ܐܡܪܚ ܟܐ ܡܛܝ ܠܡܥܠܢ̈ܐ. ܟܐ ܡܛܝ ܠܡܥܠܢ̈ܐ ܝܢ ܡܘ؟ ܠܥܘܒܐ. ܠܥܘܒܐ ܝܢ ܡܥܠܢ̈ܐ. ܩܐ ܛܘܦܣܐ، ܡܥܠܢ̈ܐ ܕܠܐܟܐ، ܥܘܒܐ ܝܢ ܒܪܩܛܐ، الخليج، ܐܘ ܡܨܚ ܐܡܪܚ المضايق. مثلا ܝܡܐ ܚܘܪܐ ܡܨܥܝܐ ܟܐ ܡܛܐ ܠܡܘ؟ ܠܥܘܒܐ، ܡܨܚ ܡܥܠܢܐ ܕجبل طارق. ܡܥܠܢܐ ܕجبل طارق، ܐܟܐ ܗܘܐ ܡܥܠܢܐ ܕجبل طارق. ܐܘܐ ܝܠܗ ܝܡܐ، ܐܟܐ ܝܠܗ ܡܥܠܢܐ جبل طارق، مضيق ܝܠܗ، ܢܦܠ ܒܝܠ ܐܦܪܝܩܝܐ ܘܐܘܪܘܦܐ. ܐܘܐ ܡܥܠܢܐ ܐܝܟܐ ܡܡܛܐ؟ ܡܡܛܐ ܠܗ ܝܡܐ ܚܘܪܐ ܡܨܥܝܐ ܒܐܘܪܚܐ ܕܝܗ ܩܐ ܐܝܟܐ ܡܡܛܐ؟ ܩܐ ܐܘܩܝܢܘܣܐ ܐܛܠܣܝܐ. ܡܡܛܐ ܩܐ ܐܘܩܝܢܘܣܐ ܐܛܠܣܝܐ. ܨܦܝܝ. بالنسبة ܠܝܡܐ ܣܡܘܩܐ، ܢܦܠ ܒܝܠ ܐܣܝܐ ܘܐܦܪܝܩܝܐ. ܝܡܐ ܣܡܘܩܐ ܠܐܟܐ، ܡܨܚ ܐܡܪܚ ܐܝܬ ܓܘ ܕܝܗ خليج، ܡܨܚ ܐܡܪܚ ܡܘ ܐܚܪܢܐ ܗܘܐ ܓܘ ܕܝܗ؟ ܟܐ ܡܛܐ ܠܡܘ؟ ܡܥܠܢܐ. ܒܐܘܪܚܐ ܕܐܢܝ ܡܥܠܢܐ ܡܡܛܐ ܠܗ ܐܘܩܝܢܘܣܐ ܗܢܕܘܝܐ؟ ܐܘܪܚܐ ܕܡܥܠܢܐ ܕباب المندب. ܝܥܢܝ بحر الأحمر ܒܝܠ ܐܣܝܐ ܘܐܦܪܝܩܝܐ، ܡܥܠܢܐ ܕباب المندب، ܢܦܠ ܠܐܟܐ مسافة ܦܝܫܐ ܐܚܬܐ ܒܝܠ ܐܣܝܐ ܘܐܦܪܝܩܝܐ، ܘܡܢ ܬܡܐ ܬܗܘܐ ܐܘܪܚܐ ܩܐ ܥܘܒܐ ܝܢ ܒܪܩܛܐ، ܐܘ ܚܪܬܐ ܐܝܟܐ؟ ܛܦܐ ܝܢ ܕܒܫ ܡܘ؟ ܐܘܩܝܢܘܣܐ. ܐܘܩܝܢܘܣܐ ܗܢܕܘܝܐ. واضح ܝܠܗ طلاب؟ ܐܘܐ ما يخص بالنسبة ܠܝܡܐ ܓܘܝܐ. ܐܝܬܠܢ ܡܨܚ ܐܡܪܚ ܬܠܬܐ، ܐܝܬ ܬܠܬܐ ܝܡܬ̈ܐ ܕܒܝܪ̈ܐ. ܝܡܐ ܕܒܝܪ̈ܐ. ܕܒܝܪ̈ܐ، ܝܢ مكسل. ܡܨܚ ܐܡܪܚ ܝܡܐ ܗܘܐ ܕܒܝܪܐ، ܐܘܦ ܝܡܬ̈ܐ ܗܘܝ ܕܒܝܪ̈ܐ، ܐܘܦ ܝܡܬ̈ܐ، ܐܘܦ بحيرات. ܝܥܢܝ دائما بحيرات مغلقة ܗܘܝ، ܨܦܝܝ. ܡܐ ܝܠܗ ܣܘܟܠܐ ܕܝܡܐ ܕܒܝܪ̈ܐ؟ ܝܡܐ ܕܒܝܪ̈ܐ ܝܢܐ ܗܢܝ ܝܡܐ ܕܐܝܬ ܚܕܪ̈ܘܢܝܗܝ ܡܨܚ ܐܡܪܚ ܠܐ ܡܛܝ ܠܐ ܒܥܘܒܐ ܘܠܐ ܒܡܥܠܢܐ، ܠܐ ܡܛܝ ܒܐܘܩܝܢܘܣ، ܚܕܪ̈ܘܢܝܗܝ ܟܠܗ ܝܢܐ ܟܪܝܚܐ، ܡܨܚ ܐܡܪܚ ܒܝܒܫܐ. مغلقة ܗܘܝ ܟܠܗ ܚܕܪ̈ܘܢܝܗܝ مطوقة ܒܝܒܫܐ، ܒܪܙܐ، ܩܐ ܛܘܦܣܐ، ܘܠܐ ܡܛܝ ܠܗܝܟ ܥܘܒܐ ܝܢ ܡܥܠܢܐ، ܘܠܐ ܡܛܝ ܠܐܘܩܝܢܘܣܐ. ܡܚܕܝ ܠܝ ܝܡܐ ܕܩܙܘܝܢ، طلاب، ܚܘܪ بحر قزوين، ܠܐܟܐ ܟܐ ܦܪܫ ܒܝܠ ܐܣܝܐ ܘܐܘܪܘܦܐ. ܒܚܙܚ ܠܐܟܐ ܝܡܐ ܕܩܙܘܝܢ ܝܠܗ ܟܠܗ مطوق ܝܠܗ، ܚܕܪ̈ܘܢܐ ܕܝܗ، ܟܢ ܟܪܝ ܕܝܗ ܝܠܗ ܟܠܗ ܚܕܪ̈ܘܢܐ ܕܝܗ ܡܨܚ ܐܡܪܚ ܝܢܐ ܒܪܙܐ ܝܠܗ، ܝܢܐ سواحل ܝܢܐ ܕܘܠܬܐ، ܘܠܐ ܡܛܝ ܠܗܝܟ ܠܝܡܐ ܘܠܐ ܡܛܝ ܠܗܝܟ ܐܘܩܝܢܘܣܐ، مطوق ܝܠܗ، ܩܐ ܛܘܦܣܐ ܡܢ ܟܠܗ ܪܚܢܐ ܕܝܗ، ܝܥܢܝ مغلق ܗܘܐ ܕܒܝܪܐ، ܨܦܝܝ. ܐܚܢܝ ܐܡܝܪܢ ܝܡܬ̈ܐ ܓܘܝ̈ܐ ܗܘܝ ܓܘ ܝܒܫܬܐ ܒܓܢܝܗܝ ܒܣ ܡܛܝ ܒܐܘܪܚܐ ܕܡܥܠܢܐ ܡܡܛܝ ܠܐܘܩܝܢܘܣܐ. واضح يا طلاب؟ ܨܦܝܝ. ܐܢ ܕܒܝܪ̈ܐ ܠܐ، ܠܐ ܡܛܝ ܠܐܘܩܝܢܘܣܐ، ܠܐܢ ܠܝܬ ܓܘܗ ܚܕ ܡܥܠܢܐ ܕܡܡܛܝ ܠܗ ܚܕ مضيق ܐܡܪܚ، ܡܡܛܝ ܠܗ ܚܕ مصدر مائي ܐܚܪܢܐ ܐܝܟ ܕܝܠܗ ܝܡܐ ܐܘܩܝܢܘܣܐ، ܠܐ، ܠܝܬ ܗܕܟܐ ܡܢܕܝ. ܘܐܝܟ ܕܝܠܗ ܝܡܐ ܡܝܬܐ ܠܐܟܐ ܓܘ أردن، ܐܘܦ ܗܘ بحر الميت طبعا، ܝܠܗ ܝܐܡܪܝ ܠܗ بحر الميت لأن على سبيل ܡܠܘܚܐ ܝܢܐ، ܠܐ ܡܨܝ ܚܝܝ، ܝܥܢܝ كائنات بحرية، ܡܨܚ ܐܡܪܚ ܐܚܢܘܢ̈ܐ ܘܡܢܕܝܢ̈ܐ ܐܚܪ̈ܢܐ ܠܐ ܡܨܝ ܚܝܝ ܓܘܗ، ܩܡ ܗܕܟ ܐܡܪܝ ܠܗ. ܐܘܦ ܗܘ ܝܠܗ ܡܢ ܡܘ؟ ܡܢ ܝܡܐ ܕܒܝܪ̈ܐ، البحيرات المغلقة. أرجو طلاب ܚܕ ܓܗܐ ܚܕ ܓܗܐ ܚܕ إعادة سريعة ܩܐ ܝܡܐ، ܝܥܢܝ ܐܕܫܬ ܝܡܐ، ܐܡܝܪܢ ܝܡܐ ܝܢܐ ܡܫܛܚܐ ܡܝ̈ܐ ܪܘܝܚܐ، ܒܣ أكيد ܒܘܫ ܙܥܘܪܐ ܗܘܐ ܡܢ ܐܘܩܝܢܘܣܐ ܘܡܢ ܫܛܝܚܘܬܐ ܕܝܗܝ، وحتى ممكن ܗܘܐ ܡܢ عمقا ܒܘܫ ܙܥܘܪܐ ܗܘܐ. ܘܡܢܕܝ ܐܚܪܢܐ ܩܐ ܛܘܦܣܐ، ܒܚܙܚ ܠܐܟܐ ܟܐ ܢܦܠܝ ܦܪܫܝ ܒܝܢ ܝܒܫܝܬ̈ܐ ܘܒܝܢ ܐܘܚܕܢ̈ܐ ܒܓܢܝܗܝ، ممكن ܓܘ، ܡܨܚ ܒܝܢ ܐܘܚܕܢ̈ܐ، ܝܥܢܝ ܢܘܬܐ ܡܢ ܐܘܚܕܢ̈ܐ، ܝܥܢܝ ܗܘܐ فواصل ܒܝܢ دولة ودولة عن طريق بحر. أنواع ܕܝܗܝ ܝܢܐ ܝܡܐ ܒܪܝܐ، ܐܝܟ ܡܕܟܪܝ ܩܐܠܘܟ، ܝܡܐ ܓܘܝܐ، ܐܡܪ ܢܦܠܝ ܒܪܝܐ ܕܝܒܫܬܐ، ܝܡܐ ܓܘܝܐ ܓܘܝܐ ܕܝܒܫܬܐ ܢܦܠܝ، ܘܐܝܬܠܢ ܝܡܐ ܕܒܝܪܐ ܐܢ ܗܘܝ ܓܘ ܝܒܫܬܐ ܘܦܝܫܝ ܡܨܚ ܐܡܪܚ ܚܕܪ̈ܘܢܐ ܕܝܗܝ ܟܠܗ ܗܘܝ ܐܣܝܪ̈ܐ ܒܪܙܐ. ܐܢܝ ܝܗܘܐ ما يخص ܩܐ ܛܘܦܣܐ ܐܢܝ، ܘܡܪܢ ܟܠ ܚܕ ܡܢܝܗܝ أنواع ܕܝܗܝ. ܐܘܐ مثلا ܝܡܐ ܒܪܝܐ ܡܐ ܕܝܠܗ ܝܡܬܐ ܕܨܝܢ ܬܝܡܢܝܬܐ ܘܡܕܢܚܝܬܐ، ܝܡܬܐ ܕܡܨܚ بحر العرب ܩܐ ܛܘܦܣܐ، ܕܢܦܠ ܠܘܟ ܠܐܟܐ الجنوب آسيا، ܡܨܚ بحر العرب ܠܐܟܐ، ܬܝܡܢܐ ܡܥܪܒܐ ܕܐܣܝܐ، ܬܝܡܢܐ ܕܝܗ، ܘܟܐ ܐܣܪ ܡܨܚ ܐܡܪܚ ܘܒܝܠܗ ܘܒܝܠ ܕܝܗ جزر، ܩܐ ܛܘܦܣܐ ܪܒܐ ܓܙܪ̈ܝܬܐ ܝܠܗ ܒܝܠܗ ܘܒܝܠ ܐܘܩܝܢܘܣܐ. ܝܡܐ ܓܘܝܐ ܡܚܕܝ ܠܗ ܝܡܐ ܚܘܪܐ ܡܨܥܝܐ، ܝܡܐ ܣܡܘܩܐ، ܝܡܐ ܕܒܝܪܐ ܡܚܕܝ ܠܗ ܝܡܐ ܕܩܙܘܝܢ، ܝܡܬܐ ܡܝܬܐ. ܕܐܦ ܐܬܚ ܡܫܢܚ ܚܕ سؤال ܐܚܪܢܐ، ܡܐ ܝܠܗ ܐܢܢܩܝܘܬܐ ܝܢ ܡܘܬܪܢܘܬܐ ܡܢ ܝܡܐ ܘܐܘܩܝܢܘܣܐ؟ ܡܬܒܬܚ ܠܗ السؤال. السؤال ܒܐܡܪܐ ܝܠܗ، ܚܕ سؤال ܐܚܪܢܐ، ܡܐ ܝܠܗ ܐܢܢܩܝܘܬܐ ܕܝܡܐ ܘܐܘܩܝܢܘܣܐ؟ ܡܐ ܝܠܗ ܐܢܢܩܝܘܬܐ ܕܝܡܐ ܘܐܘܩܝܢܘܣܐ؟ طبعا ܐܢܢܩܝܘܬܐ ܕܝܡܐ ܘܐܘܩܝܢܘܣܐ ܓܕܡܚ ܠܗ ܒܐܪܒܥ نقطة. ܚܕ، ܦܝܫܝ ܡܘܦܠܚܐ ܐܝܟ ܐܘܪܚܐ ܩܡܫܢܝܬܐ، ܐܘܪܚܐ ܩܡܫܢܝܬܐ. ܝܥܢܝ مواصلات، طلاب. مواصلات ܒܝܠ قارة ܘقارة، ܒܝܠ دولة ܘدولة. ܦܐ ܡܨܚ ܐܡܪܚ ܠܐܟܐ ܐܪܙܢ ܗܘܐ ܛܝܡܐ ܕܝܗ، باخرات ܝܢܐ سفن عملاقة، ܫܩܠܝ ܠܘܟ رحلات، ممكن ܡܓܪܫܐ ܝܘܡܢ̈ܐ ܘܝܪ̈ܚܐ ܗܠ ܕܡܛܝ ܠܫܘܦܐ ܕܒܥܝ ܠܗ. ܡܢܕܝ ܐܚܪܢܐ، ܐܝ ܢܚܙܚ، ܡܢܕܝ ܐܚܪܢܐ ܝܠܗ ܡܒܘܥܐ، ܡܒܘܥܐ ܐܢܢܩܝܐ، ܡܒܘܥܐ ܐܢܢܩܝܐ ܩܐ ܨܝܕܐ. ܩܐ ܨܝܕܐ. ܨܝܕܐ ܕܢܘܢ̈ܐ، ܡܨܚ ܐܡܪܚ ܥܘܬܪ̈ܐ ܚܝܘܝ̈ܐ ܕܐܝܬ ܓܘ ܡܝ̈ܐ، ܝܥܢܝ كل أنواع الكائنات البحرية، أسماك القرش ܝܢܐ، دلافين ܝܢܐ، حيتان ܝܢܐ، ܚܙܝ ܡܘ ܐܝܬܠܘܟ ܠܐܟܐ. إضافة إلى ذلك ܢܘܢ̈ܐ، أسماك، ܐܢܐ ܟܠܝܗܝ ܘܐܝܬ ܪܒܐ دول، ܝܥܢܝ حقيقة اقتصاد ܕܝܗܝ، ܝܥܢܝ اعتماد ܕܝܗܝ ܗܘܝܐ ܝܠܗ ܨܝܕܐ، ܪܒܐ دولات. ܡܚܕܝ ܠܘܟ ܠܐܟܐ ܓܘ أفريقيا ܐܡܪܢ، ܓܘ ܝܘܪܘܦ، نرويج، ܚܕ ܡܢ ܕܐܢܝ دول ܝܠܗ، ܓܘ جنوب شرق آسيا ܪܒܐ ܡܢ ܕܘܠܬ̈ܐ ܝܥܒܕܝ اعتماد صيد الكائنات البحرية، ܒܪܝܐ ܝܡܝܐ، ܘܝܥܢܝ ܡܨܚ ܐܡܪܚ ܗܘܝܐ ܝܠܗ ܚܕ ܡܢܕܝ ܝܥܒܕܝ استفادة ܡܢ ܕܝܗ ܐܝܟ دخل اقتصادي ܕܝܗܝ حقيقة. ܠܐ بالضرورة ܗܘܐ ܬܠܝܢܘܛܐ ܘܚܦܪܐ، ܠܐ. ܢܘܢ̈ܐ ܒܓܢܗ يعوض ܠܗ ܡܢܕܝ. ܬܠܬܐ، ܢܘܩܙܐ ܬܠܬܐ، ܐܝܬܘܬܐ ܕܓܘ ܕܝܗ ܪܒܐ ܡܢ ܥܘܬܪ̈ܐ، ܪܒܐ ܡܢ ܥܘܬܪ̈ܐ، ܡܚܡܘ، ܐܝܟ ܢܦܛܐ، ܐܝܟ ܢܦܛܐ، ܢܦܛܐ، ܡܚܝܢܐ ܒܪܘܠܐ، ܒܪܘܠܐ، ܝܥܢܝ نفط، ܐܝܬ أعماق ܐܬܢܐ ܕܝܡܐ ܕܩܙܘܝܢ، ܐܝܬ ܢܘܛܐ، أذربيجان دولة نفطية ܝܠܗ، ܡܘ ܝܠܗ؟ ܒܝܡܐ ܕܩܙܘܝܢ ܐܝܬ ܢܘܛܐ، ܗܕܐ ܐܝܬ ܠܢ شركات ܝܥܒܕܝ استثمار ܢܘܛܐ ܘܬܛܝܪܐ ܡܢ ܝܡܐ ܕܩܙܘܝܢ. ܐܝܬܠܘܟ ܒܪܘܠܐ ܡܚܕܝ ܠܗ لؤلؤ ومرجان، ܐܢܐ ܕܗܘܝ ܓܘ محار، ܐܢܐ موجودين، ܡܚ ܣܦܘܓܐ، ܐܝܬܠܘܟ ܣܦܘܓܐ ܝܥܢܝ إسفنج، إسفنج، ܐܢܐ ܟܠܗ ܥܘܬܪ̈ܐ ܝܢܐ، موارد ܝܢܐ، ثروات ܝܢܐ، ܦܝܫܝ ܡܘܦܠܛܐ ܡܢ أعماق ܕܝܡܐ ܘܐܘܩܝܢܘܣ. ܐܝ حقيقة ܝܠܗ. ܨܦܝܝ، ܐܝܬܠܘܟ ܢܘܩܙܐ ܕܐܪܒܥܐ، طلاب ܐܢ ܒܣܡܐ، طبعا ܐܢܐ ܐܝܟܐ ܝܘܚ ܓܘ ܦܐ 36، 37، ܢܘܩܙܐ ܕܐܪܒܥܐ ܒܓܚܫܢ سهم ܠܐܟܐ، ܝܠܗ ܝܡܐ ܘܐܘܩܝܢܘܣ ܐܝܬܠܗܝ ܡܥܒܕܢܘܬܐ، ܡܥܒܕܢܘܬܐ ܥܠ ܡܘܙܓܐ. ܥܠ ܡܘܙܓܐ. ܝܥܢܝ ܐܢ ܐܬܪ̈ܘܬܐ ܕܢܦܠܝ، ܡܨܚ ܐܡܪܚ ܐܝܬܠܗܝ ܡܪ̈ܙܢܐ ܥܠ ܝܡܐ ܘܐܘܩܝܢܘܣܐ، حقيقة ܝܗܒܬ ܡܥܒܕܢܘܬܐ ܥܠ ܡܘܙܓܐ. ܬܩܘܠܘܬܐ ܕܡܘܙܓܐ، ܐܝܬܝܬܐ ܕܡܛܪ̈ܐ، ܡܨܚ ܐܡܪܚ ܒܣܝܡܘܬܐ ܕܡܘܙܓܐ. بالفعل، ܐܢ ܕܘܠܬ̈ܐ ܕܢܦܠܝ ܥܠ ܡܪ̈ܙܢܐ ܕܝܡܐ ܘܐܘܩܝܢܘܣܐ ܒܟܠܗ ܝܒܫܝܬ̈ܐ، ܒܚܙܬܐ ܓܘ ܕܝܗ معتدل ܗܘܝ، ܬܩܘܠܐ، ܡܛܪ̈ܬܐ ܗܘܝ، ܦܝܚܘܬܐ ܒܚܙܚ ܓܘ ܕܝܗ. ܠܐ ܝܢܐ ܡܚܕܢ ܐܬܪ̈ܘܬܐ ܐܚܪ̈ܢܐ ܕܢܦܠܝ ܓܘ ܝܒܫܬܐ ܓܘܝܗܝ، ܓܘ ܝܒܫܬܐ ܕܓܘܝܗܝ ܝܒܫܬܐ. ܕܐܡܪܝ ܠܗ مناخ ܕܝܗ قاري، ܣܘܦܝܐ ܗܘܐ، ܝܐ ܐܡܐ ܚܡܝܡܐ ܗܘܐ، ܝܐ ܐܡܐ قاري. ܗܕܐ ܐܚܢܢ عراق ܚܕܟܐ ܪܚܩܐ ܝܘܚ ܡܢ ܝܡܐ ܚܘܪܐ ܡܨܥܝܐ. ܐܝ ܡܛܝ ܚܕܟܐ ܡܥܒܕܢܘܬܐ ܝܡܐ ܚܘܪܐ ܡܨܥܝܐ، ܝܥܢܝ، ܒܣ ܠܐ، ܓܪܝܒܐ ܕعراق ܒܘܫ ܪܒܐ ܡܛܝ. ܐܠܐ ܐܚܢܢ مناخ قاري ܝܘܚ. ܐܝܬܠܗ ܣܬܘܐ ܕܝܢ ܩܪܝܪܐ ܗܘܐ ܡܛܪܢܐ، ܘܩܪܬܐ ܕܝܢ ܚܝܠܢܬܐ ܗܘܝܐ، ܘܩܝܛܐ ܕܝܗ ܗܘܐ ܒܪܘܙܐ ܘܫܚܝܢܐ. ܦܐ ܐܢ ܐܡܪܝ ܩܐܠܘܟ، ܐܢ ܦܢܝܬܐ ܡܕܝܢܬܐ ܕܢܦܠܝ ܥܠ ܡܪ̈ܙܢܐ ܡܨܚ ܐܡܪܚ ܐܘܩܝܢܘܣ ܘܝܡܐ، حقيقة ܡܘܙܓܐ ܕܝܗ ܒܣܝܡܐ ܗܘܐ، ܬܩܘܠܐ ܗܘܐ، ܒܚܙܚ ܐܪܒܥܐ ܐܣܟܝܡ̈ܐ ܕܡܨܚ ܐܡܪܚ ܕܐܩܡܐ ܫܘܚܠܦܐ ܒܚܙܚ ܠܗ ܒܓܠܝܘܬܐ ܓܘ ܕܐܢܝ ܦܢܝܬܐ. طلاب عزيزي، ܗܘܐ ܒܣܝܡܐ ܪܒܐ ܕܐܗܐ ܗܘܐ ܝܗܘܐ ما يخص ܕܐܘܐ موضوع ܕܡܘܫܡܕܝܐ. ܕܐܗܐ ܡܫܢܚ ܬܠܬܐ ܟܣܝ̈ܐ ܗܘ ܦܝܐ. ܐܘܐ ܟܣܐ ܡܝܝܐ، ܕܐܗܐ ܡܫܢܚ ܐܠܗܐ ܡܢܬܐ موضوع ܟܣܝܐ ܗܘ ܦܝܐ. ܟܣܝܐ ܗܘ ܦܝܐ، ܐܡܪܚ ܠܗ الغلاف الغازي. ܟܣܝܐ ܗܘ ܦܝܐ. طبعا الغلاف الغازي ܝܠܗ ܚܕ ܡܢ ܕܐܢ أغلفة، ܚܕ ܡܢ ܕܐܢ كفرات، ܝܠܗ ܚܕܪܘܢܐ ܕܟܘܣܐ ܐܪܥܝܬܐ. ܐܢ ܐܬܚ ܚܙܚ، ܡܨܚ ܐܡܪܚ، ܡܘܕܝ ܝܢܐ الغلاف الغازي، ܝܥܢܝ ܗܠܒܬ ܝܠܗ ܛܘܪܣܐ ܡܢ ܗܘܦܐ، ܝܥܢܝ غازات ܝܢܐ ܚܕܪܘܢܐ ܕܟܘܣܐ ܐܪܥܝܬܐ. ܡܨܚ ܐܡܪܚ ܐܢܢܩܝܘܬܐ ܕܝܗ ܡܘ ܡܢܕܝ ܝܠܗ؟ ܐܟܐ ܒܐܬܝܐ ܝܠܗ السؤال، ما ܝܠܗ ܐܢܢܩܝܘܬܐ؟ ܫܘܐܠܐ، ما ܝܠܗ ܐܢܢܩܝܘܬܐ ܕܟܣܝܐ ܗܘ ܦܝܐ؟ ما ܝܠܗ ܐܢܢܩܝܘܬܐ ܕܟܣܝܐ ܗܘ ܦܝܐ؟ ܡܨܚ ܐܡܪܚ، ܐܢܢܩܝܘܬܐ ܕܟܣܝܐ ܗܘ ܦܝܐ ܐܘ الغلاف الغازي، ܡܨܚ ܐܡܪܚ ܝܠܗ ܚܕ ܡܢܥܬܐ ܡܢ ܡܛܝܬܐ ܕܙܠܓܐ ܡܢ ܢܚܝܢ̈ܐ. ܙܠܓܐ ܡܢܚܝܢܐ، ܙܠܓܐ ܡܢܚܝܢܐ، ܝܥܢܝ ܐܡܪܚ أشعة الشمس، ܝܥܢܝ أشعة الشمس ܗܝ مضرة. ܐܕܝܠܗ أشعة فوق البنفسجية ܚܝܠܢܬܐ، وفوق، تحت البنفسجية وفوق البنفسجية، ܘܐܝܬ ܚܕܟܡܐ أنواع أشعة حقيقة ܝܥܒܕܝ مضرة ܚܕ ܡܢ ܕܘܟܢ̈ܐ، ܒܠܟܐ ܐܢ ܐܝ أشعة ܡܛܝܐ ܘܚܝܠܢܬܐ ܪܒܐ ܒܥܒܕܝ ܪܒܐ أمراض، أمراض جلدية ܩܐ ܛܘܦܣܐ، ܡܢ سبب ܗܘܝܐ ܚܝܠܢܬܐ ܪܒܐ، ܝܥܢܝ ܡܩܕܢܬܐ ܗܘܝܐ ܗܘܐ. فإذا الغلاف الغازي ܝܠܗ cover، ܠܐܟܐ ܡܚ cover ܝܠܗ طلاب ܗܘܝܐ، ܐܝܐ ܫܡܫܐ ܠܐܟܐ ܚܝܠܢܬܐ ܩܝܬܐ، ܦܐܫ ܡܚ cover، ܩܕ ܠܐ ܡܛܝ ܐܢܐ ܙܠܓܐ ܡܢܚܝܢܐ، ܐܢܐ أشعة الشمس ܡܢܚܝܢܐ ܡܛܝ ܡܨܐ ܐܡܪܚ ܒܐܣܟܝܡܐ ܚܝܠܢܐ ܘܝܥܒܕܝ تأثير ܠܒܪܢܫܘܬܐ ܘܠܝܝܬܐ ܘܠܚܝܘܬܐ. ܡܢܕܝ ܐܚܪܢܐ، ܡܢܕܝ ܐܚܪܢܐ، ܐܝܬܠܘܟ ܠܐܟܐ ܡܢܥܬܐ، ܡܨܐ ܐܡܪܚ ܡܢ ܪܡܬܐ ܘܕܪܓܬܐ ܕܚܝܡܘܬܐ ܚܝܠܢܬܐ. ܪܝܡܬܐ ܘܒܨܪܬܐ، ܡܢܥܬܐ ܡܢ ܪܝܡܬܐ ܘܒܨܪܬܐ، ܕܪܓܬܐ ܕܚܡܝܡܘܬܐ، ܕܪܓܬܐ ܕܚܡܝܡܘܬܐ، ܐܘ ܚܡܝܡܘܬܐ ܐܡܪܚ، ܚܡܝܡܘܬܐ، ܐܣܟܝܡܐ ܓܠܝܐ ܝܢ مفاجئ، ܝܥܢܝ ܡܨܐ ܐܡܪܚ ܐܢ ܗܘܐ ܗܘܐ ܒܚܕ ܓܗܐ ܪܡܘܬܐ ܓܘ ܕܪܓܬܐ ܕܚܡܝܡܘܬܐ، ܐܢ ܠܐ ܗܘܐ غلاف الغازي، ܡܨܐ ܐܡܪܚ ܠܐܟܐ ܐܘܐ cover، ܐܘܐ ܦܟܝܢܐ، ܡܨܐ ܐܡܪܚ ܟܣܝܐ ܗܘ ܦܝܐ، ܟܣܝܐ ܗܘ ܦܝܐ. ܡܒܪܐ ܐܢ ܠܐ ܗܘܐ ܐܘܐ cover، ܐܟܐ ܐܝܬ ܡܒܪܐ، ܒܪܐ حقيقة، ܪܡ ܠܗ ܕܪܓܬܐ ܕܚܡܝܡܘܬܐ ܒܚܕ ܓܗܐ فجأة ܡܨܐ ܐܡܪܚ، ܗܘܐ ܠܗ ܐܘ تفاوت حراري، ܒܪܐ ܠܐܟܐ حرائق، ܝܘܩܕܢܐ. ܐܢܫ̈ܐ ܩܡ ܕܘܟܢ̈ܐ ܒܪܝ ܡܢܕܝܢ̈ܐ ܒܝܗ ܠܐ ܒܣܝܡܐ. ܘܐܢ ܗܘܐ بالعكس، ܝܥܢܝ ܡܨܐ ܐܡܪܚ ܒܨܪܬܐ ܕܪܓܬܐ ܕܚܡܝܡܘܬܐ، وتأثير ܕܝܗ ܡܥܒܕܐ انجماد، ܒܪܝ انجماد. ܒܣ ܐܘܐ ܡܨܐ ܐܡܪܚ ܟܣܝܐ ܗܘ ܦܝܐ، ܐܘܐ cover، ܐܘܐ غطاء، ܥܒܕܐ ܩܕ ܗܘܐ موازنة، ܗܘܐ تعادل ܡܨܐ ܐܡܪܚ. ܐܝ ܢܛܪ ܠܐܝܐ ܪܝܡܬܐ ܘܒܨܘܪܘܬܐ ܣܘܦܝܬܐ ܓܘ ܕܪܓܬܐ ܕܚܡܝܡܘܬܐ، ܡܥܒܕ ܩܕ إنه ܗܘܐ ܬܩܘܠܐ، ܗܘܐ ܒܣܝܡܐ، ܗܘܐ ܓܘ. ܡܢܕܝ ܕܝܠܗ ܡܛܠܐ ܝܠܗ ܡܢ ܫܡܫܐ، ܡܢ ܚܡܝܡܘܬܐ، حتى ܩܪܨܐ ܕܝܠܗ ܗܘܝܐ، ܡܨܐ ܐܡܪܚ ܬܩܘܠܬܐ ܗܘܝܐ، إنه ܒܪܢܫܐ ܡܨܐ ܢܛܪ ܓܢܗ، ܚܣܚ ܠܗ ܓܢܗ ܕܝܗ، ܘܐܘܐ ܝܠܗ ܡܘܠܐ ܠܕܝܪܐ حقيقة ܐܢܢܩܝܘܬܐ ܕܟܣܝܐ ܗܘ ܦܝܐ. ܢܘܩܙܐ ܬܠܬܐ، ܢܘܩܙܐ ܬܠܬܐ، ܟܣܝܐ ܗܘ ܦܝܐ ܝܠܗ ܡܨܥܐ ܩܡܫܢܝܬܐ ܕܓܠܠ̈ܐ ܩܠܝ̈ܐ. ܨܦܝܝ ܕܐܗܐ ܐܚܢܢ ܐܝܟ ܕܝܢ ܐܢܐ ܬܝܘܡ ܨܘܬܐ مقابل ܕܝ ܡܘܕ مسافة ܗܘܝܐ، ܡܬܪ، 10 ܡܬܪ̈ܐ، ܠܚܕ حد ܐܝܟ ܕܝܠܗ ܫܡܥܐ ܝܠܗ، ܡܘܕܝ ܝܠܗ ܗܘܝܐ وسيلة ܩܐ إنه ܩܠܝ ܡܛܝܐ ܝܠܗ ܠܐܢܫ̈ܐ ܕمقابل ܕܝ، ܝܥܢܝ ܐܘ منبه ܬܘ ܦܝܫܐ الاستجابة، ܕܐܟܝ ܝܠܗ ܙܐܠ ܐܘܪܚܐ ܡܘܕܝ ܝܠܗ واسطة، ܝܠܗ ܟܣܝܐ ܗܘ ܦܝܐ. الغلاف الجوي، ܐܘ ܦܘܚܐ ܕܝܠܗ ܚܕܪܘܢܐ ܕܝܢܝ، ܐܝܐ ܗܘܐ ܠܗ سبب ܩܕ ܡܘ، ܩܕ ܡܨܐ ܐܡܪܚ ܡܛܝܐ ܝܠܗ ܩܠܐ، ܝܥܢܝ التكلم أو الحوار. ܡܢܕܝ ܐܚܪܢܐ، ܝܥܢܝ أمواج صوتية، ܐܡܪܚ أمواج صوتية. ܡܢܕܝ ܐܚܪܢܐ، ܬܪܨܬܐ ܕܒܗܪܐ، ܦܪܣܬܐ ܕܒܗܪܐ، ܗܠ ܗܕܟ، ܦܪܣܬܐ ܕܒܗܪܐ. ܡܘܕܝ ܝܠܗ ܗܘܝܐ سبب ܩܐ ܦܪܣܬܐ ܕܒܗܪܐ طلاب؟ ܡܨܐ ܐܡܪܚ ܦܪܣܬܐ ܕܒܗܪܐ ܗܠܒܬ ܝܠܗ ܗܘܝܐ ܥܠܬܐ سبب ܕܝܗ ܡܘ؟ ܟܣܝܐ ܗܘ ܦܝܐ. ܟܣܝܐ ܗܘ ܦܝܐ، الغلاف الغازي. إذن ܡܡܛܘܝܐ ܝܠܗ ܩܠܐ، ܡܫܢܘܝܐ ܝܠܗ ܩܠܐ، ܓܠܠ̈ܐ أمواج صوتية. ܡܢܕܝ ܐܚܪܢܐ أمواج ضوئية، ܓܠܠ̈ܐ ܒܗܪܝܐ، ܕܝܘܚ ܚܙܝܐ إنه ܒܗܪܐ ܥܒܕ انعكاس ܗܘܦܟܐ ܥܠ ܟܠܗ ܒܪܢܫܘܬܐ ܡܢ أشعة الشمس، ܙܠܓܐ ܕܫܡܫܐ ܕܝܠܗ ܐܬܝܐ، ܡܢܝ ܝܠܗ ܦܪܣܐ ܠܗ، ܡܢܝ ܝܠܗ منظم ܠܗ، ܡܨܐ ܐܡܪܚ ܐܢ ܐܘ ܒܗܪܐ ܕܝܠܗ ܐܬܝܐ ܠܗ ܡܢ ܫܡܫܐ، أكيد ܟܣܝܐ ܗܘ ܦܝܐ. فإذن ܠܐܟܐ ܐܢܐ ܝܢܐ منافع ܕܝܗ ܐܘ ܡܘܬܪܢܘܬܐ ܕܫܩܠܚ ܠܗ ܡܢ ܟܣܝܐ ܗܘ ܦܝܐ. أرجو إنه ܥܒܕ ܠܘܟ استفادة. ܗܠ ܕܐܗܐ ܐܝܐ ما يخص ܡܢ ܟܣܝܐ ܗܘ ܦܝܐ ܡܘ ܡܢܕܝ ܝܠܗ، ܝܠܗ ܡܛܪܣܐ ܡܢ ܗܘܦܐ، ܡܘܕܝ ܝܠܗ ܐܢܢܩܝܘܬܐ ܕܝܗ، ܩܡ ܕܟܪܚ ܠܗ ܗܘ ܐܢܢܩܝܘܬܐ ܕܝܗ. ܕܐܗܐ ܒܐܬܚ ܡܪܝ ܝܘܡܐ ܕܒܚܙܚ ܒܠ ܡܘ ܟܐ ܬܪܨ. ܒܝܗܒܚ ܚܕܟܡܐ نسب، ܠܐܟܐ ܒܐܬܚ سؤال، ܟܐ ܬܪܨ، ܟܐ ܬܪܨ، ܟܐ ܬܪܨ ܟܣܝܐ ܗܘ ܦܝܐ ܡܢ ܡܘ؟ ܚܘܪ، ܐܝܬܠܢ ܠܐܟܐ غازات. ܚܕ، ܐܝܬܠܘܟ غاز النيتروجين، N2، نيتروجين. ܟܡܐ ܝܠܗ ܫܩܠܐ؟ 87 ܓܘ ܐܡܐ ܡܢ مكونات ܟܣܝܐ ܗܘ ܦܝܐ. ܨܦܝܝ. ܒܬܪ ܕܝܗ ܐܢܝ ܒܐܬܝܐ، ܒܬܪ ܕܝܗ O2، أكسجين. ܟܡܐ ܝܠܗ ܫܩܠܐ؟ 21 ܓܘ ܐܡܐ، 21 ܓܘ ܐܡܐ. ܟܬܒܚ ܠܗ رقم ܐܬܚ ܠܗ ܒܟܬܒܐ ܕܪܣ. ܦܝܫܐ ܠܘܟ ܝܠܗ ܬܡܐ، ܐܟܐ 78، 78، 88، 89، ܡܨܐ ܐܡܪܚ. ܦܝܫܐ ܠܘܟ ܝܠܗ ܬܡܐ 1 ܓܘ ܐܡܐ، 1 ܓܘ ܐܡܐ هيليوم، 1 ܓܘ 100 هيليوم، غاز الهيليوم. ܦܝܫܐ ܠܘܟ ܝܠܗ ܬܡܐ ܗܡ نسبة 1 ܓܘ 100 ܐܚܪܬܐ. ܚܕ نسبة ܐܚܪܬܐ ܦܝܫܐ ܠܘܟ ܝܠܗ ܡܘ، مثلا ܗܘܓܐ ܕܡܝܐ. ܗܘܓܐ ܕܡܝܐ، ܕܡܝܐ. ܐܡܪܚ ܠܗ H2O، ܡܝܐ، بخار الماء. ܫܒܘܩ ܡܢ ܗܕܟ ܚܕܟܡܐ ܗܘܦ̈ܐ ܐܚܪ̈ܢܐ خفيف ܗܘܝ، ܐܘܦ ܐܢܝ ܬܩܘܠܐ ܝܠܗ ܗܘܝ ܪܒܐ، ܐܘܦ ܐܢܝ ܗܘܝ ܦܪܝܣܐ ܓܘ ܟܣܝܐ ܗܘܦܝܐ ܥܒܕܚ cover. ܡܢܕܝ ܐܚܪܢܐ ܫܒܘܩ ܡܢ ܚܕܟܡܐ ܫܚܠ̈ܐ ܕܗܘܝ ܬܠܝܐ ܠܝܩܐ ܓܘ ܓܘ، ܐܘܦ ܐܢܝ ܟܠܝܗܝ ܥܒܕܝ مكونات الغلاف الغازي. ܐܘܐ ܝܗܘܐ ما يخص مكونات الغلاف الغازي. طلاب، أرجو أنه ܥܒܕ ܠܘܟ استفادة ܡܢ ܕܐܝ، ܝܥܢܝ ܐܝܬܠܘܟ ܠܐܟܐ ܫܒܘܩ ܡܢ ܚܕܟܡܐ ܥܦܪ̈ܐ، ܚܕܟܡܐ ܡܢܕܝܢ̈ܐ ܛܡܝܡ̈ܐ ܗܘܝ ܠܝܩܐ. ܝܥܢܝ ܐܢܝ ܟܠܝܗܝ ܦܝܫܝ غلاف، ܦܝܫܝ غطاء، cover، غلاف الغازي ܡܨܐ ܚܡܝ ܠܗ. أوكي. ܝܠܘܦ̈ܐ ܝܕܝܕ̈ܐ، ܐܢܝ ܝܢܐ ما يخص، أرجو أنه ܥܒܕ ܠܘܟܘܢ استفادة ܗܠ ܕܝܗ. ܐܡܝܪܢ ܟܣܝܐ ܗܘܦܝܐ ܡܘ ܡܢܕܝ ܝܠܗ؟ ܝܠܗ ܡܢܬܐ ܡܢ ܟܣܝܐ ܕܝܢܐ ܚܕܪ̈ܘܢܐ ܕܟܘܣܐ ܐܪܥܝܬܐ، حالة ܕܝܗ ܗܘܐ ܛܡܝܡܐ ܘܫܚܠܝܐ. ܡܘܕܝ ܝܠܗ ܐܢܢܩܝܘܬܐ ܕܝܗ؟ ܡܘܚܙܝܢ ܐܢܢܩܝܘܬܐ ܕܝܗ، ܡܢܥܬܐ ܕܙܠܓܐ ܕܫܡܫܐ، ܝܠܗ ܡܨܚ ܐܡܪܚ ܢܛܪ، ܡܨܚ ܐܡܪܚ ܠܟܘܣܐ ܐܪܥܝܬܐ ܡܢ ܪܡܘܬܐ ܘܒܨܘܪܘܬܐ ܓܘ ܕܪܓܐ ܕܚܝܡܘܬܐ ܕܣܘܦܝܬܐ ܕܗܘܝܐ، ܢܛܪ ܘܚܡܐ ܠܗ ܕܠܐ ܗܘܐ ܚܕ ܚܘܙܕܓܐ ܡܢܕܝ ܓܘܗ. ܡܢܕܝ ܐܚܪܢܐ ܝܠܗ ܡܨܥܐ ܩܡܫܢܝܬܐ ܕܓܠܠ̈ܐ ܩܠܝ̈ܐ ܘܦܪܣܬܐ ܕܒܗܪܐ. بالنسبة ܡܢ ܡܘ ܟܐ ܬܪܨ، ܐܢܝ ܝܢܐ نسب ܕܝܗ، نسب ܡܚܡܬ ܩܪܝ ܩܐܠܘܟ. 78% ܢܝܬܪܘܓܝܢ، 21 ܝܠܗ، 21 ܓܘ 100 ܩܐ ܛܘܦܣܐ أكسجين ܝܠܗ. ܘܐܝܬܠܢ ܐܚܪܢܐ ثاني أكسيد الكربون، ܐܦ ܗܘ ܠܐ ܡܘܚܬܚܪ ܠܗ CO2، CO2، ثاني أكسيد الكربون، ܐܦ ܗܘ ܝܠܗ ܟܣܝܐ ܗܘܦܝܐ، ܐܦ ܗܘ ܝܠܗ من ضمن، ܡܨܚ ܐܡܪܚ ܡܢ ܗܘܦ̈ܐ، غازات، ܡܢ ܗܘܦ̈ܐ ܕܐܝܬ ܓܘ ܟܣܝܐ ܗܘܦܝܐ، ܕܐܝܬܢ ܓܘ ܟܣܝܐ ܗܘܦܝܐ، ܕܐܡܪܚ ܠܗ CO2، ثاني أكسيد الكربون. طبعا ثاني أكسيد الكربون أكيد ܐܝܬ ܓܘ ܕܝܗ ܚܫܝܚܐ ܗܘܐ، ܠܐ ܗܘܐ سام، ܐܝܬ ܗܘܐ سام ܓܘ ܕܝܗ. على كل ܐܘܐ ܝܗܘܐ ما يخص ܕܪܫܐ ܕܝܢܝ. ܕܐܗܐ ܡܪܝ ܡܢܬܐ ܡܫܢܚ ܠموضوع ܐܚܪܢܐ، موضوع ܚܕܬܐ، ܝܠܗ ܡܘܙܓܐ ܕܐܪ، بما أنه ܐܚܢܝ ܥܒܪܢ ܓܘ موضوع ܟܣܝܐ ܗܘܦܝܐ، ܦܡܐ ܛܒܐ ܡܫܦܪ ܕܪܫܚ ܠܗ ܐܘ موضوع المناخ والطقس. ܡܘܙܓܐ ܕܐܪ ܝܡܪܝ ܠܗ طقس، ܡܘܙܓܐ ܝܡܪܝ ܠܗ مناخ. ܡܘܕܝ الفرق ܒܝܢܬܝܗܝ، ܡܘ ܟܐ ܕܪܫܝ، ܕܐܗܐ ܒܐܬܚ ܡܫܢܚ ܠܗ ܓܘ ܕܐܘܐ ܕܪܫܐ ܕܝܢܝ ܩܐ ܐܕܝܘܡ. ܒܣܝܡܐ ܪܒܐ طلاب، ܗܘܝܬܘܢ ܒܣܝܡܐ ܪܒܐ ܠܡܫܡܥܬܘܟܘܢ.